ବାହାଦୁର ମଗାବାର କଥା ଏଟା। ନାଇଁ, ସେ ଅଣ୍ଡା ମକେ ଦୁଇଟା ଦରକାର। ମୁଇଁ ଏବେ ଦେବି ଆଣା ବୁଆ ପଇସା। ବାହାଦୁରକେ କହିଦିଅ କାଣା? କହିଦିଅ, ଛାନ କହିଦିଅ। ଅଣ୍ଡା ମକେ ଦୁଇଟା। ଅଣ୍ଡା ଦୁଇଟା ଦରକାର ଅଛେ, ଆର୍ ମୁଇଁ ଖାଇବି ଆର୍ ଯିବି। ଆର୍ ମାଝିଗୁଡ଼ା ଯିବାର ଅଛେ, 20 ଟଙ୍କା କାଜେ। ବେଲାଘାଟ ଡନ୍ ଆଡ଼େ, ରଣାପଡ଼ା, ରଣାପଡ଼ା ଡନ୍। ଲିଷ୍ଟ ଲେଖ, ରଣାପଡ଼ା ଡନ୍। ତ ହେଦେ, ତମେ ହେଦେ, ଶୁନ, ତମେ ହେଦେ, ତମେ ତ ଫଟୋ କାଢ଼ଲ ନା, ରଣାପଡ଼ା ଡନ୍ ବୋଲିକରି କାଢ଼ ତ। କାଢ଼। ପଛେ ବାର କରବି ହେଟା। ହେଁ? ପଛେ ବାର କରବି। ବାହାର କରବ ତ। ହଁ। ରଣାପଡ଼ା ଡନ୍, ଡନ୍ ତ କାଢ଼ବ। ହଁ, ହଁ। ମୋକେ ବି ଦୁଇଟା ଅଣ୍ଡା ଦରକାର ଅଛି, ଡନ୍ କାଢ଼। ସେ ବାହାଦୁର ଅଣ୍ଡା ଆନି ଗଲା, କାଇଁ ଗଲା? ନେଇ ଗଲା। ବାହାଦୁର ଏବେ ଆସି, ନାଇଁ ଆସେ ନା। ଅଣ୍ଡା ଦୁଇଟା, ଭାତ, ଶାଗ ତ ନାଇଁ ନା, ଭାତ କେନ୍ କାଟ। ଅଣ୍ଡା ମୋକେ ଦୁଇଟା ଦରକାର। ଏବେ ବାହାଦୁର କହିଦେ ଆଡ଼େ। ବାହାଦୁର, ନା, କହିଦେ ଆଡ଼େ ବାହାଦୁର। ମନୋଜ ବୁଆ। ଅଣ୍ଡା ନାଇଁ ନା ଆଡ଼େ। ଆମଲେଟ୍ ଦୁଇଟା। ଏଟା କେନ୍ ଗୋଟେ ଗଲା ନା ଆଡ଼େ ନାଇଁ, ସେ ନରିଆ ଅଛି, ସେ ନାଇଁ ଜାନି ଗଲା। ଏ ଯେ ଶୁନ ନା। ତାହେଲେ ଭାତ ଟିକେ ଦରକାର। ଏ ହେଉ। ଅଣ୍ଡା ଦିଅ, କହିଦିଅ, ମୁଇଁ ଦେବି ନା। 20 ଟଙ୍କା ତ ଆଡ଼େ, ଦୁଇଟା ଅଣ୍ଡା 20। ଏ, ସେ ମୁଁ ନାଇଁ ଜାନି ନା। ନରିଆ ନାଇଁ ଜାନେ ବେଲା। ହଁ, ଠିକ୍ ଅଛି। ଆରେ ମା ଆଜ୍ଞା, ନରିଆ ଯଦି ଛକି ହେବା, ଏନ୍ତି ତମକେ ତ କହିଲା। ନାଇଁ, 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 କରନୁ। ନରିଆ ନାଇଁ ଜାନେ ବେଲା ତ। ଏ ମା ଆଜ୍ଞା, ନରିଆ ମୋର କେତେ ଟଙ୍କା? ନାଇଁ, ଶୁନୁ, ମାଲ ମସଲା ନାଇଁ, ଏଟା ନାଇଁ ବେଲା ତ। ଆର୍ ତାର ଦୁକାନକେ ଚେକ୍ କରମୁ ତ କେତେ ମାଲ ମସଲା ଅଛି। ତମେ ବି ସାକିର କେ ଫଟୋ ତ ତୁଇ କାଢ଼ିଛୁ ଆଡ଼େ କେତେ। ହେଟା ପିଲା ବେଲର କାଢ଼ିଛେ ହେଟା। ହେଟା ଅଛେ। ହେଟା ଅଛେ। ଯେ ଅଣ୍ଡା ବନାଲା ବେଲେ ନାଇଁ କାଢ଼ଲା। ନାଇଁ, ଅଣ୍ଡା ତ ବନାଲା ବେଲେ କେନ୍ ଆଡ଼େ କାଢ଼ବି? ଡଷ୍ଟବିନ୍ ଅଛି। ଡଷ୍ଟବିନ୍। ଯୋଉ ତ ଛାନ।